རྒྱལ་སྲས་རབ་སྤངས་གྲུབ་པ་བརྙེས། གཙུག་ལག་གཉིས་ཀྱིས་ཕྱོགས་ལས་རྒྱལ། རབ་བྱུང་མཛད་གཟིགས་རྫུ་འཕྲུལ་ལྡན། ངོ་མཚར་དོན་ལྡན་དེ་ལ་འདུད། ཞེས་མཆོད་པར་བརྗོད་པའི་མེ་ཏོག་ཨུ་དུམ་ཝ་རའི་ལྷ་ལམ་ཡངས་པོར་བྱས་ཏེ། འོ་ད་ཡང་ང་དང་སྤྱོད་འཇུག་ས་ན་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ནི་འཚམས་འདྲི་བཀྲ་ཤིས་བདེ་ལེགས་ཞུས་ཏེ། དེ་ནི་ད་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ། གཞུང་བཟང་ཡིད་བཞིན་གྱི་ནོར་བུ་ལྟ་བུ་ཞུས་ཏེ་ད་ཞག་དང་ཞུས་མཁན་ནང་བཞིན། ནི་རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷ་ཞུ་མཁན་པོ་བསམ་གྱིས་མི་ཁྱབ་པའི་ནི་སྐྱེས་བུ་ཆེན་པོ་ད་སྔོན་ལ་ཞུས་མཁན་ནང་བཞིན། རྒྱལ་བའི་བསྟན་ལ་བདག་ཉིད་ཆེ། སྐྱེས་བུ་མང་པོ་བྱོན་མོད་ཀྱང་། ཞི་བ་ལྷ་ཡི་མཛད་པ་འདྲ། ཉམས་དང་དགོངས་པ་ཅན་མི་རྙེད་ལ་སོགས་པའི་སྒོ་ནས། ད་དེ་ཟུག་གི་དེ་ནི་སྐྱེས་བུ་ཆེན་པོ་དེ་ཉིད་ཀྱིས་མཛད་པའི་དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་དེ་ཉིད་དེ་ནི་ང་དང་ད་དུས་ཡུན་རིང་ཞིག་ནས་ཕར་ལ་ས་ནས་འཇུག་དང་སྐྱོད་དེ་ནོག། སྐྱོད་པ་སང་ད་དག་སང་སྐབས་སུ་བབ་པ་ལ་དེ་ནི་ང་དང་ཤེས་བཞིན་ལེའུ་བཞི་འཇུག་དང་ཡིན་ནོག་ལེ། དེ་ནི་ཤེས་བཞིན་ལེའུའི་ནང་ནའང་དེ་ནི་ད་དམིགས་བསལ་ལས་དེ་ནི་ད་སྒྲུབ་པ་ཕུན་སུམ་ཚོགས་པ་ཟེར་མཁན་པོ་དེ། དེ་ནི་སྒྲུབ་པ་ཕུན་སུམ་ཚོགས་པའི་ཡན་ལག་གཞན་བསྟན་པ་ཟེར་མཁན་ནི་དེ་ནང་ནས་ང་དང་བཞི་འཇུག་དང་ཡིན་ནོག། དེ་ནང་ནས་ད་སྔོན་མ། ནམ་མཁའི་སྙིང་པོའི་མདོ་སྡེ་ནི། ཐོག་མ་ཉིད་དུ་བལྟ་བར་བྱ་ཟེར་མཁན་ཚགས་པ་དེ་ནི་མདང་ཞུས་ཚར་ཏེ་ལེ། ད་དེ་མཚམས་ནས་ཞུ་ཅེས་ཟེར་ནོག། སྐྱོད་པ་སང་དེ་ནི་ད་ཞི་བ་ལྷ་ཁོང་རང་ཞལ་ནས་ཡང་ཡོད་གསུངས་མཛད་དེ་ནོག་ལེ། དེ་ནི་དེ་ཤོ་ལོ་ཀ་གཉིས་ཀ་རང་ཡི་ག་ཕུལ་དུ་ཡོད་མཁན་པོ་ལ་གཟིགས་ཏེ་ལེ། གང་ཕྱིར་རྟག་ཏུ་སྤྱད་པ་ནི། དེ་ལས་རྒྱ་ཆེར་རབ་སྟོན་པའི། བསླབ་པ་ཀུན་ལས་བཏུས་པ་ཡང་། ངེས་པར་ཡང་དང་ཡང་དུ་བལྟ། གསུངས་ཏེ། གང་ཕྱིར་རྟག་ཏུ་སྤྱད་པ་ནི་གསུངས་མཁན་པོ་ལེ་ད། དེ་ལྟ་བུའི་དེ་ནི་ནམ་མཁའི་སྙིང་པོའི་མདོ་སྡེ་ལ་སོགས་པ་ཐོག་མ་ཉིད་དུ་ཡང་ཡང་ཡང་བལྟ་དགོས་ཤེས་པོ་ཅི་ཕི་ཡིན་ནོག། གང་གི་ཕྱིར་ཡིན་ནོག་ཟེར་ན། ནི་ང་དང་ད་བྱང་ཆུབ་སེམས་དཔའི་བྱང་ཆུབ་སེམས་དཔའ་ཚང་མས་དུས་རྒྱུན་དུ། རྟག་ཏུ་སྤྱད་པ་མ་ནི་དུས་རྒྱུན་ང་དང་ཉིན་མཚན་དུས་དྲུག་ཚང་མའི་ནང་ལས། དེ་ནས་བསླབ་བྱ་སྦྱང་ཅེས་ཡིད་དུ་བོར་ཤེས་པོ་ཅི་ནོག་ཟེར་ན། དེ་ནི་ང་དང་གཙོ་བོ་དེ་ནི་བྱང་ཆུབ་སེམས་དཔའ་ཚང་མའི་ལུས་ལོངས་སྤྱོད་དགེ་བ་ཚང་མ། དེ་ནི་སེམས་ཅན་གཞན་ལ་སལ་ཅེས་ལུས་ལོངས་སྤྱོད་དུས་གསུམ་དགེ་བ་ཚང་མ། དེ་ནི་ང་དང་ཚུལ་ཁྲིམས་རྣམ་པར་དག་པའི་སྒོ་ནས་དེ་ནི་སྲུང་ཅེས། འོ་ད་ལུས་ལོངས་སྤྱོད་དགེ་རྩ་ཚང་མ་དེ་ནི་སེམས་ཅན་ཚང་མའི་དོན་ལ་དེ་ནི་བསྔོ་བ་མཛད་ཅེས་སྤེལ་ཅེས། འོ་ད་དེ་ལ་སོགས་པའི་སྒོ་ནས་དེ་ནི་དང་སྲུང་དག་སྤེལ་ཟེར་ཏེ་ད་དེ་ཙོགས་ཚུལ་ལ། དེ་ནི་ཞི་བ་ལྷ་ཁོང་རང་མཛད་མཁན་ནི་དེ་ནི་བསླབ་བཏུས་ཟེར་ཏེ་ཡོད་དེ་ནོག་ལེ། བསླབ་བཏུས་ཟེར་ན་དེ་འོ་ནི་རྒྱ་ཆེན་མོ་ཟེར་ཏེ་ལས་རྒྱ་ཆེར་རབ་སྟོན་པའི་གསུངས་ཏེ། འོ་ད་དེ་ཙོགས་རྒྱ་ཆེར་མང་པོ་ཞིག་སྟོན་ར་མཛད་དེ་ཡོད་ཀ་ནོག། དེ་ཡིན་ཀ་ནས་བཞག་སྟེ་ལས་དེ་ནི་ད་བྱང་ཆུབ་སེམས་དཔའི་དེ་ནི་བསླབ་པ་ཀུན་ལས་བཏུས་པ་ཞུས་ཏེ་ད་ཁོང་རང་རྒྱས་ཏེ་བསླབ་པ་ཀུན་ལས་བཏུས་པ། བསྡུས་ཏེ་མདོ་ཀུན་ལས་བཏུས་པ། དེ་ནི་ཚིག་བསྡུས་ལ་དོན་རབ་ཏུ་རྒྱས་པ་དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་མཁན་ནི་དེ་ནི་ད་དེ་ཁོང་རང་བསྟན་བཅོས་ཆེན་པོ་གསུམ་ཡོད་པའི་ནང་ན་ལས་དེ་ནི་ད་ང་དང་རྒྱས་ཏེ་བསླབ་པ་ཀུན་ལས་བཏུས་པ་ཞུས་ཏེ་ད་བསླབ་བཏུས་སུ་མ་རྒྱས་པ་དེ་ནི་སྟན་ན་མཛད་དེ་ཡོད་ཀ་ནོག། འོ་ན་ངེས་པར་བལྟ་བར་བྱ་སྟེ་ཏན་ཏན་གཟིགས་དགོས་ཤེས་ཟེར་ནོག། མ་ཐེ་ཚོམ་མེད་པ་དེ་ནི་ཡང་ཡང་ང་དང་གཟིགས་ཀ་མཛད་དགོས་ཤེས། ནི་ལན་གཅིག་ཙམ་མ་ཡིན་པ་དེ་ནི་ཡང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 ་ནི་ང་དང་གཟིགས་དགོས་ཤེས་ཟེར་ནོག། ཡང་ནས་ཡང་དུ་བལྟ་བར་བྱ་གསུངས་ཏེ་འདུག་ཨ། འོ་ན་དེ་ཟུག་གསུངས་ཏེ་ཡང་ན་རེ་ཞིག་མདོར་བསྡུས་པའི། མདོ་རྣམས་ཀུན་ལས་བལྟ་བར་བྱ་ཟེར། ཡང་ན་མ་སོང་ཡང་ན་དེ་ནི་ང་དང་རེ་ཞིག་མ་ནི་ལས་མགོ་མ་ཐོག་མ་ཉིད་དུ་ལས། མགོ་མ་རང་ང་དང་ལག་ལེན་དང་པོའི་ཁ་ལས། དེ་ནི་ཞི་བ་ལྷ་ཁོང་རང་མཛད་མཁན་ནི་དག་ས་སྔོན་ལ་ཡོད་མཁན་ནང་བཞིན་ང་དང་དག་སྲུང་སྤེལ་བ་ལ་སོགས་པའི་དེ་ནི་དེ་ཙོགས་དེ་ནི་ད་ང་དང་ད་དེ་ནི་བསླབ་བཏུས་དང་མདོ་བསྡུས་ཀུན་མ་མཇལ་མི་ཤེས་ཏེ་ཡིན་ཀ་ནས་བྱས་ཏེ་ལ་ད་དེ་ན་དེ་ནི་ང་དང་དག་སྲུང་སྤེལ་བ་ལ་སོགས་པ་དེ་ནི་གཞི་གསུམ་12ཀྱི་སྒོ་ནས་དེ་ནི་རྒྱས་པ་དེ་ནི་སྤེལ་ལ་མཛད་དེ་ཡོད་ཀ་ནོག་ལེ། འོ་ད་དེ་ཙོགས་དེ་ནི་དེ་འོ་ན་དེ་ནི་ང་དང་རྒྱལ་ལ་བཅོས་ཏེ། དེ་ནི་མཁྱེན་དགོས་ཤེས། བསླབ་དགོས་ཤེས་མ་ཁག་ཅན་ཡིན་ནོག། ཡང་ན་རེ་ཞིག་དེ་ནི་མདོར་བསྡུས་པའི་མདོ་སྡེ་ཚང་མའི་ནང་ནས་དེ་ནི་བསྡུས་མཛད་དེ་ཡོད་མཁན་ནི་དེ་ནི་བྱང་ཆུབ་སེམས་དཔའི་སྤྱོད་པ་ག་ཟུག་ཡོད་མཁན་དེ་ཚང་མའི་སྙིང་པོ་མདོར་བསྡུས་སུ་བསྡུས་མཛད་མཁན་ནི་དེ་ནི་བསྟན་བཅོས་པོ་ལ་མདོ་རྣམས་ཀུན་ལས་བཏུས་པ་ཞུས་ཏེ་མདོ་བཏུས་ཟེར་ཏེ་ལས། བསྡུས་ཏེ་མདོ་ཀུན་ལས་བཏུས་པ་ཟེར་མཁན་པོ། འོ་ད་དེ་བོ་ལ་དེ་ནི་གཟིགས་ས་མཛད་དགོས་ཤེས། ཡང་ཡང་དེ་ནི་གཟིགས་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག། དེ་ནི་འཕགས་པ་ཀླུ་སྒྲུབ་ཀྱིས་མཛད་པའི་གཉིས་པའང་འབད་པས་བལྟ་བར་བྱ། འོ་ད་དེ་ནི་དེ་ན་ཙོགས་ལ་ལས། དེ་ནི་མདོ་བཏུས་གཅིག་གཅིག་དེ་ནི་ཡང་མགོན་པོ་འཕགས་པ་ཀླུ་སྒྲུབ་པས་མཛད་མཁན་ནི། དེ་ནི་ཡང་མདོ་བཏུས་དང་བསླབ་བཏུས་གཉིས་ཡོད་མཁན་ནོག། དེ་ནི་དེ་མདོ་བཏུས་དང་བསླབ་བཏུས་གཉིས་ཀའང་ནི་ཡང་ནས་ཡང་དུ་དེ་ནི་ང་དང་གཟིགས་ས་མཛད་དགོས་ཤེས་མ་ཁག་ཅན་ཡིན་ནོག། གང་ལ་གང་ནི་མ་འགགས་པ། དེ་ཉིད་སྤྱད་པར་བྱ་བ་སྟེ། འཇིག་རྟེན་སེམས་ནི་སྲུང་བའི་ཕྱིར། བསླབ་པ་མཐོང་ནས་ཡང་དག་སྤྱད། གང་ལ་གང་ནི་མ་འགགས་པའི་གསུངས་ཏེ་ལས། འོ་ད་མདོ་དང་བསྟན་བཅོས་གང་དང་གང་ཡིན་ནའང་ནི། གང་ལས་གསུངས་ཏེ་ད་མདོ་དང་བསྟན་བཅོས་གང་ལས། དེ་ནི་བྱ་བ་གང་དང་གང་ཞིག་དེ་ནི་མ་འགགས་པ། དེ་ནི་སྣང་བ་ཡོད་མཁན་དེ་ཚང་མ་ནི། དེ་ནི་བྱང་ཆུབ་སེམས་དཔའ་ཚང་མས་དུས་རྒྱུན་དུ་ཚུལ་བཞིན་དུ་དེ་ནི་ང་དང་དེ་ནི་ལག་ལེན་མཛད་ཅེས། ཉམས་ལེན་མཛད་ཅེས། སྤྱད་ད་མཛད་ཅེས། བསླབ་པ་མཛད་དགོས་ཤེས། བསླབ་པར་བྱ་བ་སྟེ་གསུངས་ཏེ་འདུག། བསླབ་པར་བྱ་བ་དེ་མ་ནི་ང་དང་ལག་ལེན་མཛད་དགོས་ཤེས་ཡིན་ནོག། ད་མདོར་བསྡུས་ཏེ་ཁྱོང་ན་ཟེར་ན། འཇིག་རྟེན་སེམས་ནི་སྲུང་བའི་ཕྱིར། བསླབ་པ་མཐོང་ནས་ཡང་དག་སྤྱད། ད་མདོར་བསྡུས་ཏེ་ཁྱོང་ན་ག་ཏོ། དེ་ནི་ང་དང་གཙོ་བོ་དེ་ནི་སེམས་ཅན་གཞན་མ་ཚང་མ། འཇིག་རྟེན་པ་ཚང་མ། དེ་ནི་མི་མང་ཚང་མ། དེ་ནི་སེམས་མི་འཐད་ཅེས་མ་དད་པ་སྐྱེས་ཏེ་ཡོང་བ་ན། དེ་ཚང་མ་སྲུངས་ཏེ་ཚང་མ་དེ་ནི་འཐད་བཅུག་ཅེས། ཚང་མ་མགུ་བཅུག་ཅེས། ཚང་མས་དེ་ནི་སེམས་དང་མཐུན་པ། མི་དང་མཐུན་པ། མཐུན་པ་ཟེར་མཁན་པོ་ད་ཁོང་ནང་མ་ནི་ཅིའི་ཀ་ཟུག་མི་ཞིག་དེ་ནི་ང་དང་ཡོད་ནའང་ལས། འོ་ད་མི་ང་རྒྱལ་ཅན་ཅིག་ཡོད་ན། འོ་ད་ང་རྒྱལ་ཅན་དེ་ལྷ་བཞིན་མཆོད་ཟེར་ཏེ་ལས། འོ་ད་དེ་ནང་བཞིན་ལ་དེ་ནི་མ་ད་ཞེ་སྡང་དང་ང་རྒྱལ་ཡོད་མཁན་ཀུན་ལ་མ་ལྷ་ཙོགས་ལ་མཆོད་དེ་ཁོ་ཅི་ཟེར་ལ་ཉན་ཏེ་ཁོ་རང་མ་ཁོའི་ཅི་ཟེར་མཁན་པོ་ཉན་བཏང་ན་དེ་ནི་ཁོ་ཐད་ཆ་ཅེས་ཡིན་ནོག་ལེ། དེ་མ་ཡིན་པའི་ཁོ་དག་ས་དག་སང་ཧྲོ་ཡོངས་ཏེ་དེ་ནི་ཟུག་ཆ་ཅེས་ཡིན་ནོག། དེ་བས་ནི་ཁོ་ཅི་ཟེར་ན་ཁོ་རང་མ་ང་དང་མར་ཁུ་ཙོགས་ལ་མ་འབྱར་མཁས་པ་བཅོས་ཏེ་དེ་ནི་འདུག་བཏང་ན། ཁོ་ཐད་ཆ་ཅེས་ཡིན་ནོག་ལེ། འོ་ད་དེ་ཚོ་ད་དེ་ནི་མ་དད་པ་ཚང་མ་དེ་ནི་འོ་ད་སྲུངས་ཏེ་དེ་ནི་མགུ་བར་བྱ་བའི་ཕྱིར་དུ་དེ་ནི་བྱང་ཆུབ་སེམས་དཔའི་ད་བསླབ་པ་ཚང་མ། བསླབ་པ་མཐོང་ནས་ཡང་དག་སྤྱད། བསླབ་པ་མཐོང་ཟེར་མཁན་པོ་ད་དེ་ཚོ་དེ་ནི་བྱང་ཆུབ་སེམས་དཔའི་མདོ་སྡེ་ཚང་མ་ཡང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 ་མཇལ། ཐོས་བསམ་སྒོམ་གསུམ་མཛད། འོ་ད་དེ་ཚོ་གི་ཐོག་ནས་དེ་ནི་ད་མ་ཤེས་མཁན་ཚང་མ་དེ་ནི་བསླབ་པ་ག་ཟུག་ཡོད་མཁན་ག་ཟུག་སྟན་ན་མཛད་དུ་ཡོད་མཁན། ད་མ་རྒྱ་ཆེན་མོ་མ་ཤེས་ནང་ལ་ཡིན་ཞང་ད་ཡི་ག་ཕྱག་དཔེ་སྟན་ན་མཛད་མཁན་ཚང་མས་དེ་ནི་སྤྱོད་འཇུག་ང་དང་ད་ཡུན་རིང་ཞིག་ནས་བར་ཞུ་ནི་ཡོང་སྟེ་ནོག་དེ། དེ་ནི་ཡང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 ་དེ་ནི་ཉེ་ཞང་ཚང་མས་སྟན་ན་མཛད་དེ་གཟིགས་ས་མཛད་དེ། དེ་ནི་དེ་ག་བསླབ་པ་མཛད་ནི་ལས་དག་ས་ང་དང་ཡིན་ན་ཤེས་བཞིན་ལེའུ་གཅིག་པོའི་ནང་ང་ལས། དེ་ནི་བསླབ་པ་མང་པོ་ཞིག་དེ་ནི་ང་དང་ཟ་སྟངས་འཐུང་སྟངས་འགྲུལ་སྟངས་འདུག་སྟངས་གཉིད་ལོག་སྟངས་ཡན་ཆད་ཚང་མ་དེ་ནི་ཞི་བ་ལྷས་བཀའ་དྲིན་ཅན་ནི་ཨི་ཟུག་རྒྱས་པ་བཅོས་ཏེ་ང་དང་སྟན་ན་མཛད་དེ་འདུག་ཨ་ལེ། འོ་ད་དེ་ཚང་མ་ག་ཟུག་སྟན་ན་མཛད་དེ་ཡོད་མཁན་ནང་བཞིན་གྱི་ང་དང་སྲུང་ཐུབ་སྟེ་དེ་ཚང་མ་མཛད་ཐུབ་ན་ལག་ལེན་ན་ག་ཁྱོང་ཐུབ་ན་ལེ། ཏན་ཏན་ང་དང་རང་སོ་སོའི་བསོད་ནམས་རྒྱ་ཆེན་མོ་ཕན་ཆད་ཟིན་ནོག་ལ། སེམས་ཅན་གཞན་མ་ཚང་མའང་དེ་ནི་མ་ཕན་ཐོགས་རྒྱ་ཆེན་མོ་འགྲུབ་ཅེས་ཟིན་ནོག། དེ་ཡང་དེ་ནི་ང་དང་བྱ་བ་ཅི་དང་ཅི་ཞིག་མཛད་ནའང་ལེ་མགོ་མ་རང་དེ་ནི་ང་དང་སེམས་ཅན་གཞན་ལ་ཕན་ཅེས་སི་ཕིའ་ཐུགས་རྒྱ་ཆེན་མོ་བསྐྱེད་ད་མཛད་དེ། ནི་བྱ་བ་སྤྱོད་ལམ་ཅི་དང་ཅི་ཞིག་སྒོ་ནས་ཡིན་ནའང་དེ་ཚང་མ་དེ་ནི་སེམས་ཅན་གཞན་ལ་ཕན་པ་འབའ་ཞིག་ཕན་པ་རྐྱང་ཕན་པ་ཡང་དག་པ་ཡོང་ཅེས་སི་ཕིའ་ལེ། བསླབ་པ་མཐོང་ནས་ཡང་དག་སྤྱད་གསུངས་ཏེ་ལེ། འོ་ད་དེ་ཚོ་དེ་ནི་བསླབ་པ་ཚང་མ་ནི་མཐོང་སྟེ་ལེ་སེམས་ཅན་གཞན་མ་ལ་ནི་ཕན་ཅེས་སི་ཕིའ་ལེ་ཙམ་དུ་དེ་ནི་ང་དང་ཡང་དག་པར་འབད་ད་མཛད་དགོས་ཤེས། སྤྱད་ད་མཛད་དགོས་ཤེས། ལག་ལེན་ནི་ཀ་ཁྱོང་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། ད་དེ་ཚགས་པ་དེ་ནི་ང་དང་ཤེས་བཞིན་ལེའུའི་དེ་ནི་གཞུང་དོན་པོ་ཡོངས་སུ་རྫོགས་པ་རྫོགས་ཏེ་ནོག། ད་འི་ཚགས་པ་རྫོགས་ཏེ་ལེ་དེ་ནི་ད་ང་དང་དང་ལེའུའི་མཇུག་བསྡུ་བ་གསུངས་ཏེ་མི་ར་ད་ལེའུའི་མཇུག་བསྡུ་བའི་དེ་ནི་ཚིགས་པོ་ཨིན་ནོག། ད་དེ་བོ་ཉེ་ཞ་ཚང་མས་དག་ས་ཡི་ག་དེ་ནི་ཡང་གཟིགས་ས་མཛད་དེ་ལེ། དེ་ཡང་ང་དང་ཨིན་ན་འགྲེལ་བཤད་ན་དག་ས་དེ་འགྲེལ་པ་བོ་གཟིགས་ས་མཛད་ན་ལེ། ལུས་དང་སེམས་ཀྱི་གནས་སྐབས་ལ་བསླབ་པ་འགལ་མི་འགལ། ལུང་མ་བསྟན་དང་། ཉོན་མོངས་ཀྱི་དབང་དུ་གྱུར་མ་གྱུར་ཇི་ལྟ་བ་བཞིན་དུ་ཤེས་པའི་ཤེས་རབ་ཀྱིས་ཡང་དང་ཡང་དུ་བརྟག་པར་བྱ་བ་དེ་ཉིད་ཁོ་ན་མདོར་བསྡུ་ན་ནི་ཤེས་བཞིན་མི་ཉམས་པ་སྲུང་བའི་མཚན་ཉིད་དོ་གསུངས་ཏེ་ལེ། ད་མདོར་བསྡུས་ཏེ་ཁྱོང་ན་ནི་ང་དང་ཤེས་བཞིན་མི་ཉམས་པ། དེ་ནི་ཡོང་ཅེས་སུ་འགྱུར་ར་ནོག། ཤེས་བཞིན་མི་ཉམས་པ་སྲུང་ཅེས་སི་མཚན་ཉིད་ལ་འགྱུར་ར་ནོག། ད་དེ་ནི་ཤོ་ལོ་ཀ་ཡོག་མ་བོ་ལ་གཟིགས་ཏེ། ལུས་ཀྱིས་འདི་དག་སྤྱད་པར་བྱ། ཚིག་ཙམ་བརྗོད་པས་ཅི་ཞིག་འགྲུབ། སྨན་དཔྱད་བཀླགས་པ་ཙམ་གྱིས་ནི། ནད་པ་དག་ལ་ཕན་འགྱུར་རམ། གསུངས་ཏེ་ལེ། འོ་ད་དེ་ཟུག་ཟེར་ཏེ་དེ་ཚང་མ་ང་དང་རྒྱལ་ལ་བཅུག་སྟེ་ཤེས་བཅུག་སྟེ་ལེ། རང་ངི་ད་མདང་གོ་མ་ནེ་ཕར་ལ་ང་དང་གསུངས་ཟེར་མཁན་ཚང་མ་ཤེས་བཅུག་སྟེ། རང་ངི་ལུས་སི་ཅི་དང་ཅི་བྱེད་རུག། ངག་གི་ག་ཟུག་ཞིག་བཤད་དགོས་འདུག། སེམས་ཀྱི་ག་ཟུག་ཞིག་བསམ་དགོས་འདུག། འོ་ད་དེ་ཙོགས་ལུས་ངག་ཡིད་གསུམ་མི་སྒོ་ནས་ཡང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 ་ལུས་ངག་བརྟག་དཔྱད་བཅོས་ཏེ། དག་ས་དག་ས་གནས་སྐབས་ཤིབ་ཙམ་ཞིག་ང་དང་མ་ཡེངས་པ་གནས་སྐབས་ལ་གསུངས་ཏེ། གནས་སྐབས་ཡང་དང་ཡང་དུ་བརྟག་གསུངས་ཏེ་ལེ། ད་དེ་གསུངས་ཏེ་ཀ་ནང་བཞིན་ལ་ལེ། དེ་ནི་ཡང་དང་ཡང་དུ་སྐད་ཅིག་ཙམ་ཤིབ་ཙམ་ཞིག་ང་དང་ཡང་མ་བཅུག་པ། དུས་རྒྱུན་ཡང་དང་ཡང་དུ་དེ་ནི་ང་དང་མི་དགེ་ལུང་མ་བསྟན། དགེ་མི་དགེ་ལུང་མ་བསྟན་གསུམ་ཡོང་ནོག་ལེ། དགེ་བའི་ང་དང་སེམས་པོ་དགེ་བའི་ཕྱོགས་ལ་འཆར་བ། མི་དགེ་བའི་ཕྱོགས་ལ་འཆར་བ། ལུང་མ་བསྟན་ལ་ལུས་སུ་མི་རུང་བ། འོ་ད་དེ་ན་ནང་བཞིན་ལ་ལེ་དེ་ནི་ང་དང་སྤྱོད་ལམ་ཅི་དང་ཅི་ཡིན་གནས་སྐབས་ཤིག་ཡིན་ན་དེ་ཚོ་དེ་ནི་བརྟག་དཔྱད་ཡང་ཡང་བཅོས་ཏེ། འོ་ད་ལུང་མ་བསྟན་དང་མི་དགེ་བའི་ཕྱོགས་ལ་ཆ་ན་དེ་ནི་ང་དང་དོར་ཤེས། དེ་ནི་དགེ་བའི་ཕྱོགས་ལ་ཆ་ན་བླང་ཅེས་ཏེ་བོ་ནི་བླང་དོར་ཟེར་ནོག། འོ་ད་བླང་དོར་ལ་དེ་ནི་སེམས་སྤྲོ་བ་ཆེན་མོའི་སྒོ་ནས་ཐད་པོ་དགའ་མོ་ན་མཉམ་པོ་ཤེས་བཞིན་དུ་འཇུག་པར་བྱ་བ་དེ་ཉིད་ནི། དེ་ནི་མ་ཁག་ཅན་ཡིན་ནོག་གསུངས་ཏེ་ནོག། འདི་ཁོ་ན། མདོར་བསྡུས་ན་ནི་ཤེས་བཞིན་ཉམས་སུ་བླངས་པའི་སྒོ་ནས་དེ་ནི་སྲུང་བའི་མཚན་ཉིད་པོ་དེ་ནི་ཡིན་ནོག་གསུངས་ཏེ། ལུས་ངག་ཡིད་ཀྱིས་ཇི་སྐད་བསླབ་པ་འདི་དག་དངོས་སུ་ནན་ཏན་བྱ་ཞིང་བསླབ་པར་བྱ་དགོས་ཀྱི། གཞུང་གི་ཚིག་ཙམ་བརྗོད་པས་སམ། བཤད་པ་ཙམ་གྱིས་དགོས་པ་དོན་ཅི་ཞིག་འགྲུབ་སྟེ་མི་འགྲུབ་པས་དོན་ཉམས་སུ་ལེན་པ་ལ་འབད་པར་བྱ་དགོས་ཏེ། དཔེར་ན་སྨན་མ་ཟོས་པ་སྨན་དཔྱད་རྒྱུད་བཞི་བཀླགས་པ་ཙམ་བཤད་པ་ཙམ་གྱིས་ནི་ང་དང་ནད་པ་དག་ལ་ཕན་པར་འགྱུར་རམ་སྟེ་མི་འགྱུར། ནི་ལུས་ཀྱིས་ནི་སྨན་ཟོས་པ་དང་། དེ་ནས་ཨམ་ཆིས་ཀ་ཟུག་སྤྱོད་ལམ་སྟན་ན་མཛད་དེ་ཡོད་མཁན་ཚུལ་བཞིན་དུ་བསྟེན་ན་མཛད་པ་སང་ཕན་ཐོགས་ཡོང་ཅེས་ཡིན་ནོག་མ་ནི། དེ་ནས་ང་དང་རྒྱུད་བཞི་བཀླགས། འོ་ད་དེ་ནས་དེ་སྨན་པའི་འོ་ང་དང་སིལ་ལ་ཙམ་ཞིག་གིས་ནད་པ་ཕན་ཅེས་ཡིན་ནོག་ཟེར་ན་ནི་ཕན་ཐོགས་མ་ནོག། འོ་ད་དེ་སྐད་པ་སང་ལ་དེ་ནས་དེ་ནས་འགྲེལ་པ་བོ་ཡིན་ན་ང་དང་འགྲེལ་ཆེན་ནས་ན་གསུངས་ཏེ་འདུག། དེ་ལྟར་ཤེས་པར་བྱས་ནས་ལུས་ཀྱི་དེ་སྦྱོར་བ་ཉམས་ལེན་གྱིས། འདི་དག་སྤྱད་པར་བྱ་བ་ཡིན་གྱི། ཉམས་ལེན་མེད་པ་རྣམ་གྲངས་མང་པོ་སོགས་ཚིག་ཙམ་བརྗོད་པས་དགོས་པ་ཅི་ཞིག་འགྲུབ་སྟེ་ཅུང་ཟད་ཙམ་ཡང་མི་འགྲུབ་བོ། དཔེར་ན་སྨན་དཔྱད་བཀླགས་པ་ཙམ་གྱིས་ང་དང་རྒྱུད་བཞི་སིལ་ལ་ཙམ་ཞིག་གིས་དེ་ནི་ནད་པ་འོན་ལ་ཕན་ཅེས་ཡིན་ནོག་ཟེར་ན་ཕན་ཐོགས་མ་ནོག། ད་མདོར་བསྡུས་ཏེ་ཁྱོང་ན་ང་དང་ད་ཚུལ་ཁྲིམས་རྣམ་པ་གསུམ་ད་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་ཚུལ་ཁྲིམས་གསུམ་ཡོད་ད་ལེ། འོ་ད་དེ་ཙོགས་སྡོམ་པའི་ཚུལ་ཁྲིམས་ཚང་མ་དེ་ནི་ང་དང་སོ་ཐར་རིས་བདུན་གྱི་དེ་ནི་ཚུལ་ཁྲིམས་ཚང་མ་དེ་ནི་མངོན་སུམ་མ་ཡིན་ནའང་འདྲ། དེ་ཚང་མ་དེ་ནི་ཐུན་མོང་དེ་ནི་ང་དང་ཚུལ་ཁྲིམས་ཚང་མ་ལྷབ་པ་མཛད་དགོས་ཤེས་འོ་མ་ཁག་ཅན་ཡིན་ནོག། ད་དེ་ཚུལ་ཁྲིམས་པོ་རྒྱལ་ལ་ཅོས་ཏེ་སྲུང་ན་ལེ་གཞན་དག་ཀྱང་སྲུང་བར་འགྱུར་ལ། དེ་མ་སྲུང་ན་གཞན་དག་ཀྱང་མ་སྲུང་བར་འགྱུར་བས། འོ་ད་དེ་ཚུལ་ཁྲིམས་པོ་རྒྱལ་ལ་ཅོས་ཏེ་སྲུང་བ་མཛད་ན་གཞན་མ་དེ་ནི་ང་དང་གཞི་ཚུལ་ཁྲིམས་ཀྱི་དེ་ནི་བསླབ་པ་རྒྱལ་ལ་ཡོད་ན་ལེ་དེ་ནི་བྱང་ཆུབ་སེམས་དཔའི་སྡོམ་པ་དང་འོ་ད་དེ་ན་ན་སྔགས་སྡོམ་ལ་སོགས་པ་ཚང་མ་རྒྱལ་ལ་ཅོས་ཏེ་ལྡན་ཏེ་ཡོང་ཅེས་ཡིན་ནོག། འོ་ད་གཞི་ཚུལ་ཁྲིམས་བརྟན་པོ་ཞིག་རྒྱལ་ལ་ཞིག་མེད་ན་དེ་ནི་བྱང་ཆུབ་སེམས་དཔའི་བསླབ་པ་དང་དེ་ནི་གསང་སྔགས་ཀྱི་སྡོམ་པ་ལ་ཚུལ་དམ་ཚིག་ལ་སོགས་པ་ཚང་མ་ཡོང་ཅེས་ཁག་པོ་ཡིན་ནོག་ལེ། འོ་ད་དེ་སོང་པ་སང་དེ་མ་སྲུང་ན་གསུངས་སོ། གཞན་དག་ཀྱང་མ་སྲུང་བར་འགྱུར་བས། སྡོམ་པའི་ཚུལ་ཁྲིམས་ཉམས་ན་སྡོམ་པ་མཐའ་དག་ཉམས་པ་ནི་བསྡུ་བ་ལས། ནི་གསུངས་སོ་གསུངས་སོ་བསྡུ་བ་ལས། ནི་སོ་ཐར་གྱི་སྡོམ་པ་ཡང་ཁ་ཅིག་གིས་ཟེར་ཀ་ན་ང་དང་སོ་ཐར་གྱི་སྡོམ་པ་བོ་དེ་ནི་ཉན་ཐོས་ཀུན་ནི་སྤྱོད་པ་ཡིན་ནོག་བསམ་སྟེ་ན། ཉན་ཐོས་སི་བསླབ་བྱ་ཙམ་ཞིག་ཡིན་ནོག། དེ་བོ་དེ་ཙམ་ཁག་ཅན་ཅིག་མ་ནོག། ང་དང་ཚང་མ་ཐེག་པ་ཆེན་པོའི་ལམ་མ་ཞུགས་ཀ་ཡིན་ནོག། ཐེག་པ་ཆེན་པོའི་བྱང་ཆུབ་སེམས་དཔའི་བསླབ་བྱ་ཚང་མ་དེ་ནི་བསླབ་པ་འགྲིག་ག་ནོག་ཟེར་མཁན་དེ་ཚོའང་བྱང་ཆུབ་སེམས་དཔའི་བསླབ་བྱ་གཞན་འཚོལ་བ་ཀ་བྱེད་པ་ནི་དོན་མ་གོ་བའི་ནོར་བ་ཆེན་པོ་ཡིན་པས། ནི་དོན་མ་གོ་བ་དེ་ནི་ནོར་བ་ཆེན་མོ་ཡིན་ནོག། རྨང་གཞི་མེད་པའི་དེ་ནི་ང་དང་རྩིག་པ་མེད་པའི་དེ་ནི་ལོག་འདྲི་ཡོང་ཅེས་མ་ནོག་ལེ། འོ་ད་དེ་ཙོགས་ཡིན་ནོག། དེ་ཙོགས་དེ་ནི་དགེ་བ་ཆོས་སྡུད་དང་སེམས་ཅན་དོན་བྱེད་གཉིས་ཀྱི་གཞི་རང་བཞིན་གྱི་ཁ་ན་མ་ཐོ་བ་དེ་ནི་སྡིག་པ་ཚང་མ་དེ་ནི་སྤང་དགོས་ཤེས། འོ་ད་དགེ་བ་ཆོས་སྡུད་ཀྱི་ཚུལ་ཁྲིམས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཟེར་མཁན་པོ་དེ་ཚང་མས་དེ་ནི་རང་བཞིན་གྱི་ཁ་ན་མ་ཐོ་བའི་སྡིག་པ་ཚང་མ་དེ་ནི་སྤངས་ཏེ་སྡོམ་པའི་ཚུལ་ཁྲིམས་རྒྱལ་ལ་སྤྱོད་དེ་ནི་ཚུལ་ཁྲིམས་རྣམས་ཀྱི་མི་མཐུན་པའི་ཕྱོགས་དེ་ནི་སྡོམ་སེམས་ཡང་དག་པ་ཡང་དུ་ཡང་ནས་ཡང་དུ་བསྟེན་ན་མཛད་དེ་ལེ། དེའི་སྟེང་ནས་དེ་ནི་ང་དང་བྱང་ཆུབ་སེམས་དཔའི་བསླབ་བྱ་ནི་ཕ་རོལ་ཏུ་ཕྱིན་པ་དྲུག་དང་ལྡན་པའི་སྒོ་ནས་དེ་ནི་ཉམས་སུ་ལེན་ན་མཛད་ན་ནི་བདེན་པ་ང་དང་སྐུ་ཚེ་དོན་ལྡན་མི་ལུས་དོན་ལྡན་ནི་ཕུན་སུམ་ཚོགས་པ་དེ་ནི་འགྱུར་ཅེས་སི་ནི་རྟེན་འབྲེལ་བྱིན་རླབས་ཅན་ཡོང་ཅེས་ཡིན་ནོག་ཟེར། ང་དང་ཚང་མ་བསོད་བདེ་བསོད་ནམས་ཅན་ལ་འགྱུར་ཅེས་ཡིན་ནོག། དེ་བས་དེ་ནི་ང་དང་ཡེ་ཤེས་བཞིན་ལེའུའི་ནང་ལྟ་ན་མཛད་དུ་ཡོད་ཀ་ནི་དེ་ནི་བསླབ་བྱ་ཀུན་མ་ང་དང་མཐོ་དམན་དྲག་ཞན་སྐྱ་སེར་ཕོ་མོ་མེད་པ་ཚང་མས་བསླབ་པ་མཛད་དེ། སོ་སོ་སོ་སོའི་རྒྱུད་ཚོད་དང་མཐུན་པའི་སྒོ་ནས་ད་ང་དང་ཁྱིམ་པ་ཕོ་མོ་ཞིག་ཡིན་ན་ལེ་བདེན་པ་དེ་ནི་ཚུལ་ཁྲིམས་རྒྱ་ཆེན་མོ་ཞིག་སྲུང་ཐུབ་པ་མེད་ནའང་ལེ་དེ་ནི་མི་དགེ་བཅུ་སྤང་གི་ཚུལ་ཁྲིམས་ཙམ་ཞིག་ཀ་ནས་མི་སྲུང་ཅེས། དེའི་སྟེང་དུ་ང་དང་དེ་ནི་ད་དགེ་བསྙེན་ནི་སྡོམ་པ་འོ་ད་དེ་ཟུག་ཞུ་བ་མཛད་དེ་དེ་ནི་ཁྱིམ་པ་ཕོ་མོ་ཡིན་ནའང་དགེ་བསྙེན་ནི་སྡོམ་པ་ཚུལ་བཞིན་དུ་སྲུང་བ་མཛད་ན་ལེ་འོ་ད་དེའི་ཁེ་ཏོག་དེ་ནི་བྱང་ཆུབ་སེམས་དཔའི་དེ་ནི་བསླབ་བྱ་ཚང་མ་ནི་ང་དང་རྒྱལ་ལ་བཅོས་ཏེ་དེ་ནི་སྲུང་ཐུབ་ཅེས་ཡིན་ནོག། ལྡན་ཐུབ་ཅེས་ཡིན་ནོག་གསུངས་ཏེ་ནོག། ཡང་དེ་སྐད་པ་སང་ད་ཡིན་ན་ཚགས་པ་དེ་ནི་ང་དང་ད་ཤེས་བཞིན་ལེའུའི་གཞུང་པོ་ཕལ་ཆེར་ཡོངས་སུ་རྫོགས་པ་དེ་ནི་ཞུ་གྲུབ་སྟེ་ནོག། དེ་སྐད་པ་སང་དེ་ནི་ང་དང་སྐྱེས་བུ་གསུམ་གྱི་ལམ་གྱི་རིམ་པ་ལ་སྒྲུབ་པ་སྙིང་པོར་བྱེད་པའི་སྐྱེ་བོ་དག། དྲན་དང་ཤེས་བཞིན་སྲུང་ལ་རག་ལས་པས། དེ་ཡི་ཚུལ་ལ་རྟག་ཏུ་མཁས་པར་བྱ། གསུངས་ཏེ་ད་དག་ས་ཡིན། ནི་ང་དང་ལེའུའི་མཇུག་བསྡུ་བའི་ཚིགས་སུ་ཡང་བསྡུས་ཏེ་བསྟན་ལ་མཛད་དེ་འདུག་པ་ལེ། ད་དེ་ནི་ལག་ལེན་གཙོ་བོ་དེ་ནི་ང་དང་སྐྱེས་བུ་གསུམ་གྱི་དེ་ནི་ལམ་གྱི་རིམ་པ་ཟེར་བ་ད་ང་དང་སྐྱེས་བུ་ཆེ་འབྲིང་ཆུང་གསུམ་ནི་དེ་ནི་ལམ་གྱི་རིམ་པ་ཚང་མ་དེ་ང་དང་ཤེས་པའི་ཐོག་ནས་དེ་ནི་ད་སྒྲུབ་པ་སྙིང་པོ་ལེན་ལ་མཛད་ཅེས་ཟེར་དེ་ནི་དེ་ཚོ་ཐུགས་འདོད་ཡོད་མཁན་ནི་སྐྱེ་བོ་བྱང་ཆུབ་སེམས་དཔའ་ཚང་མ་མ་ལ་ལ་དག་མ་ནི་ཚང་མ་དེ་ནི་ད་ང་དང་དགེ་བ་ག་ལ་ཞིག་ཡོད་ན་དེ་ཚང་མ་ལེ་ནི་དྲན་པ་དང་ཤེས་བཞིན་སྲུང་ཅེས་ལ་དེ་ནི་རག་ལས་ཏེ་ནོག། དེ་ཡིན་མཁན་ནི་ཅོས་ཏེ་ལེ་ང་དང་དགེ་བ་ཅི་དང་ཅི་ཞིག་སྒྲུབ་པ་མཛད་ན་དེ་ནི་དྲན་པ་དང་ཤེས་བཞིན་ལྡན་པའི་སྒོ་ནས་ནི་ཞི་དུལ་བག་ཡོད་དེ་ཐོག་ནས་དེ་ནི་ང་དང་ཉམས་ལེན་མཛད་ཅེས་ཤིག་བྱུང་ན་རང་གཞན་གཉིས་ཀྱི་དོན་བསམ་གྱིས་མི་ཁྱབ་པ་རྒྱ་ཆེན་པོ་འགྲུབ་ཅེས་དེ་ནི་བྱིན་རླབས་ཅན་ཡིན་ནོག། དེ་ནི་དེ་ཡི་ཚུལ་ལ་རྟག་ཏུ་མཁས་པར་བྱ། ཞེས་བསྡུ་བའི་ཚིགས་སུ་བཅད་པའོ་གསུངས་ཏེ་ལེ། དེ་ནི་ད་མཇུག་པོ་ལ་དེ་ནི་ད་ལེའུའི་མཚན་སྨོས་པ་ཟེར། ད་གཞུང་ནང་མཚན་གཉིས་ཞུས་ཏེ་ཞག་དང་ང་དང་ས་བཅད་ཞུས་མཁན་པོ་ད་མཚན་པོ་མདོར་བསྡུས་ཤིག་ད་ལེའུའི་མཚན་པོ་ཅི་ཞུ་ནོག་ཟེར་ན། དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ཤེས་བཞིན་སྲུང་བའི་ལེའུ་སྟེ་ལྔ་པའོ་ཟེར། ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་གསུང་མཁན་པོ་ད་བསམ་གྱིས་མི་ཁྱབ་པའི་དེ་ནི་ད་ཆོས་ཟབ་མོ་ད་མདང་ནས་ཞུ་ཡོང་མཁན་ནང་བཞིན་ཡིན་ནོག་པ་དང་། དེ་ནས་རྫོགས་ཆེན་དཔལ་སྤྲུལ་རིན་པོ་ཆེས་གསུངས་པ་མཛད་དེ་མི་འདུག་པ་ལེ། སྤེལ་བའི་གཙོ་བོ་ཕྱིན་དྲུག་སྤྱོད་པ་ཅན། གོ་ལ་མན་ངག་སྣ་ཚོགས་འདེགས་པའི་ཆོས། སྤྱོད་འཇུག་གཞུང་འགྲེལ་རྒྱལ་པོ་ཉིད་རྣམས་མིན། འདི་ལ་མ་བརྟེན་སངས་རྒྱས་ཇི་ལྟར་ཡོད། གསུངས་ཏེ་ལེ། འོ་ད་ང་དང་ནི་འི་གཞུང་དོན་པོ་དེ་ནི་གཙོ་བོ་ཅི་ཕི་ལ་མཛད་དེ་ཡོད་དེ་ནོག་ཟེར་ན། ནི་ཕ་རོལ་ཏུ་ཕྱིན་པ་དྲུག་གི་ཉམས་ལེན་མཛད་ཅེས་པོ་གཙོ་བོ་སྟན་ན་མཛད་དེ་ཡོད་ཀ་ནོག། དེ་བས་དེ་དང་མཉམ་པོ་ལ་དེ་ནི་ང་དང་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེད་པར་བྱེད་པའི་ལེའུ། དེ་ནི་སྐྱེས་པ་མི་ཉམས་པར་བྱེད་པའི་ལེའུ་གསུམ། དེ་ནི་མི་ཉམས་པ་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། དེ་ལྟར་འཕེལ་བའི་དེ་ནི་དགེ་རྩ་གཞན་དོན་དུ་བསྔོ་བའི་ལེའུ་དང་བཅས་ཏེ་ལས་དེ་ནི་ལེའུ་10་རེ་ས་བཅད་བཞིའི་ཁོངས་སུ་བསྡུས་ཏེ་དེ་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ནི་ང་དང་རྒྱུད་ལ་རྒྱལ་ལ་ལྡན་ཅེས་སི་དེ་ནི་གཞུང་བཟང་པོ་བོ་ཨི་ཙོགས་དེ་ནི་གཞུང་བཟང་གོ་སླ་བ། དེ་ནི་མན་ངག་གནད་དུ་བརྡེག་པའི་ཆོས་པོ། ཆོས་པོའི་མཚན་ལ་ཅི་ཞུ་ནོག་ཟེར་ན། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་ནོག། འོ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་ཁན་ནི་གཞུང་བཟང་ཡིད་བཞིན་ནོར་བུ་དབང་གི་རྒྱལ་པོ་ཙོགས་པོ། དེ་ནི་རྒྱ་བོད་གཉིས་ཀའི་ནང་དེ་ནི་ད་སྐྱེས་བུ་བསམ་གྱིས་མི་ཁྱབ་པ་དེ་རིང་ངོ་ལ་ཞུས་ཁན་ནང་བཞིན་ཡིན་ནོག། རྒྱལ་བའི་བསྟན་ལ་བདག་ཉིད་ཆེ། སྐྱེས་བུ་མང་པོ་བྱོན་མོད་ཀྱང་། ཞི་བ་ལྷ་ཡི་མཛད་པ་འདྲ། ཉམས་དང་དགོངས་པ་ཅན་མི་རྙེད། གསུངས་ཏེ་དེ་ཙོགས་དེ་ནི་རྒྱ་གར་གྱི་དེ་ནི་སློབ་དཔོན་བི་བྷུ་ཏི་ཙནྡྲ་ཞུ་ཁན་ནི་དེ་ཙོགས་གསུངས་པ་མཛད་དེ་འདུག་ཨ་ལེ། འོ་ད་དེ་ཙོགས་དེ་ནི་མ་ཉམས་དང་དགོངས་པ་བསམ་གྱིས་མི་ཁྱབ་པ་ཡོད་ཁན་འཇམ་པའི་དབྱངས་དངོས་ནི་ང་དང་སེམས་ཅན་ནི་དོན་ལ་ཕེབས་པ་མཛད་ཁན་ནི་ཁོང་ཡིན། ནི་གསུང་བ་མཛད་ཁན་འདི་ཙོགས་ཤིག་ནི་མ་དཀོན་མོ་ཡིན་ནོག་ངོ་ལ། འོ་ད་ཨི་ཙོགས་སྤྱོད་འཇུག་ག་མ་བརྟེན་པ་དེ་ནི་སངས་རྒྱས་ས་མཛད་ཁན་ཅིག་ག་ནི་ཡོད་དེ་ཡོང་ཅེས་མ་ནི་མེད་ཀ་ནོག། སྤྱོད་འཇུག་གཞུང་འདྲ་རྒྱ་བོད་གཉིས་ན་མེད། འདི་ལ་མ་བརྟེན་སངས་རྒྱས་ཇི་ལྟར་ཡོད་གསུངས་ཏེ་ལེ། འོ་ད་དེ་ཟུག་གི་སྒོ་ནས་ད་ཉེ་ཞ་ལྷན་རྒྱས་ལ་དེ་ནི་ཨི་ནི་ཤེས་བཞིན་ནི་ལེའུ་ད། མ་མདོར་བསྡུས་ཤིག་དེ་ནི་ད་ང་རང་ཤེས་ཁན་ཅིག་ཅི་ཉན་ག་ཉན་བཅོས་ཏེ་དེ་ནི་ང་དེ་ནི་དཀའ་ལས་བར་དོ་མང་པོ་ཞིག་བརྒྱབ་སྟེ་བརྩོན་འགྲུས་ཆེན་མོ་བཅོས་ཏེ་དུས་ཕིངས་ཏེ་དེ་ནི་ཞུས་ཏེ་ཡིན། དེ་སོང་པ་སང་ཉེ་ཞ་ཚང་མའང་དེ་ནི་དེ་ལ་ནི་ཐུགས་ཡིད་མ་མཛད་པ་ཡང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 ་གསན་ན་མཛད་དེ་ལེ། དེ་ནི་ལག་ལེན་མཛད་ཅིག་ཞུ་ཅེས་དང་། དེ་ནི་ད་ཡིན་ན་མ་ཤེས་མ་རིག་གི་དབང་གིས་ད་སོ་སོ་སྐྱེ་བོ་ཡིན་ཁན་ནི་བྱས་ཏེ་མ་རྟོགས་པ་དང་ནོར་བ་འཁྲུལ་བ་ད་ཆད་པ་ལྷག་པ་ད་དེ་ཙོགས་མང་པོ་ཞིག་སོང་སྟེ་ཡོད་དེ་ཡིན་ནོག། དེ་གུན་ལ་དེ་ནི་དགོངས་པ་སལ། དེ་ནི་དེ་གུན་ལ་བཟོ་སྐྱོར་མཛད་ཅིག་ཞུས་ཏེ་ངས་ཞུ་བ་མང་པོ་ཕུལ་ཕིན་པ། དེ་ནི་ཅང་ཨི་ཀ་ལན་སལ་ཁན་ཅིག་དང་དེ་ནི་དྲི་བ་སལ་ཁན་དང་དེ་ཟུག་དེ་ནི་ཅང་དེ་ཟུག་ཞིག་ནི་ཅང་མ་འོངས། ད་དེ་རུང་ཡིན་ན་དེ་ནི་ཉེ་ཞ་ཚང་མས་གསན་ན་མཛད་དེ་དེ་ན་དེ་ནི་དྲི་བ་ཡོད་ན་ཡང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 ་སལ་ལ་མཛད་ཅིག་ཞུ་ཅེས་དང་། དེ་ནི་ད་དེ་ན་མཉམ་པོ་དེ་ནི་དང་དེ་ནི་སེམས་བསྐྱེད་ཚོགས་པའི་དེ་ནི་ཚོགས་གཙོ་མཆོག་དང་ཨ་མ་ཚེ་དབང་མཆོག་དེ་ན་ཙོགས་ལ་ལས་དེ་ནི་མཁས་དབང་འཇམ་དབྱངས་རྒྱལ་མཚན་མཆོག་ཁོང་ཚང་མས་དེ་ནི་ཁྱེད་རང་དེ་བོ་དེ་ནི་ཤོད་མོལ་ཏེ་སྐད་སལ་ལ་མཛད་ཁན་ནི་དེ་ནི་སྐལ་བཟང་གསེར་གྱི་རི་བོ་ཆེ་འདེགས་མ་ཐུབ་པ་དེ་ནི་ང་ཟེར་གཟུགས་པོ་མ་བདེ་རིགས་རག་པ་དེ་ཡིན་ནའང་དེ་ནི་ངས་དཀའ་ལས་བར་དོ་མང་པོ་ཞིག་བརྒྱབ་སྟེ་དེ་ནི་བརྩོན་འགྲུས་བཅོས་ཏེ་དེ་ནི་ཞུ་ཁན་བཅོས་ཏེ་ཡིན། དེ་སོང་པ་སང་ཚང་མས་ཡང་དེ་ནི་སྣང་མེད་མ་མཛད་པ་ད་ཡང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 ་དེ་ནི་ལུས་སི་ནི་ཐོག་ནས་ཡང་ཞུ་ཐུབ་ཅེས་མི་འདུག་ལ། དེ་ནི་རང་ཡང་དེ་ནི་ཡོན་ཏན་མེད་ཁན་ནི་བྱས་ཏེ་རྒྱ་ཆེན་མོ་ཞིག་ཅེས་དེ་ཟུག་མེད་པ་ཡིན་ནོག། དེ་བས་དེ་ནི་དགོངས་པ་སལ། ཨི་ཀ་དེ་ནི་ནོར་བ་ལྷག་པ་དེ་ནི་ནོར་འཁྲུལ་ཆད་པ་ལྷག་པ་ནོར་བ་འཁྲུལ་བ་ཅི་སོང་སྟེ་ན་དེ་ཚང་མ་ལ་དགོངས་པ་སལ། བཤགས་པ་རྣམས་ཞུ་ཅེས་ཡིན། དེ་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་ཡིན། ཐུགས་རྗེ་ཆེ། དེ་ནི་ལོ་སོ་མ་བཀྲ་ཤིས་ཤིག། དོན་འགྲུབ་ཤིག། སྐུ་ཚེ་བརྟན་ཤིག། ཅི་བསམ་ཆོས་བཞིན་འགྲུབ་ཤིག་ཞུས་ཏེ་གསོལ་བ་སྨོན་ལམ་ལ་མཉམ་པོ་དེ་ནི་ད་སྤྱིར་དེ་ནི་ང་དང་མཇུག་པོ་ལ་དེ་ནི་དགེ་རྩ་བསྔོ་དགོས་ཤེས་ཁག་ཅན་ཡིན་ནོག་ལ། དེ་སྐྱོད་པ་སང་དེ་ནི་ང་དང་ད་ད་ལྟ་ནི་ཆ་བཞིན་པའི་དེ་ནི་གཞུང་དོན་འདི་དང་དེ་ནི་དུས་གསུམ་དུ་བསགས་པའི་དགེ་བའི་རྩ་བ་ཅི་ཡོད་པ་དེ་དག་ཚང་མ་དེ་ནི་སྤྱིར་སངས་རྒྱས་ཀྱི་བསྟན་པ་རིན་པོ་ཆེ་དར་ཞིང་རྒྱས་ལ་ཡུན་རིང་དུ་གནས་ཤེས་དང་། དེ་ནི་བསྟན་འཛིན་གྱི་སྐྱེས་ཆེན་དམ་པ་ད་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་པ་མཆོག་གིས་གཙོ་བོ་མཛད་པའི་དེ་ནི་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་ཆེན་དམ་པ་ཚང་མ་དེ་ནི་གང་ན་སུ་བཞུགས་ཏེ་ཡོད་མཁན་དེ་ཚང་མའི་དེ་ནི་སྐུ་ཚེ་ཉི་ཟླ་ལྟར་བརྟན་ཅེས་དང་། དེ་ནི་མཛད་པ་དེ་ནི་ལྷུན་གྱིས་གྲུབ་ཅེས། དེ་ནི་ཐུགས་ཀྱི་བཞེད་དོན་མ་ལུས་པ་ཡོངས་སུ་རྫོགས་པ་འགྲུབ་ཅེས། དེ་ན་ཙོགས་ལ་དེའི་མཐུ་ལ་བརྟེན་ཏེ་དེ་ནི་འཇིག་རྟེན་གྱི་ཁམས་སུ་དེ་ནི་ནད་མུག་དམག་འཁྲུག་མུ་གེ་ལ་སོགས་པ། འོ་ད་དེ་སྐད་པའི་དེ་ནི་ད་འབྱུང་བཞིའི་རྒུད་པའི་གནོད་འཚེ་ཇི་སྙེད་ཡོད་པ་དེ་དག་ཐམས་ཅད་ཞི་སྟེ་དེ་ནི་འདོད་དགུ་མཐའ་དག་ཡིད་བཞིན་དུ་འགྲུབ་ཅེས། ཕུན་ཚོགས་མཐའ་དག་ཡིད་བཞིན་དུ་འགྲུབ་ཐུབ་ཅེས་སི་དེ་ནི་གསོལ་བ་སྨོན་ལམ་དང་མཉམ་པོ་དེ་ནི་ ཚང་མས་དེ་ནི་ཡིད་འཇུག་བསྔོ་བ་སྨོན་ལམ་མཛད་ཅེས་ཞུས་ཏེ་ཞུ་ཅེས་ཡིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ། གོང་ནས་གོང་དུ་འཕེལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས། བདག་གི་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ནམ་མཁའི་མཐས་གཏུགས་མཐའ་ཡས་སེམས་ཅན་རྣམས། མུན་པ་བཞིན་དུ་སྐུ་གསུམ་མངོན། ཕ་མ་འགྲོ་དྲུག་སེམས་ཅན་མ་ལུས་པ། ཐམས་ཅད་གདོད་མའི་ས་ལ་ཕྱིན་པར་ཤོག། རྒྱལ་བའི་བསྟན་པ་དར་ཞིང་རྒྱས་པ་དང་། བསྟན་འཛིན་རྣམས་ཀྱི་བཞེད་པའི་དོན་ཀུན་འགྲུབ། མ་ལུས་སྐྱེ་དགུའི་འགལ་རྐྱེན་ཀུན་ཞི་ཞིང་། ཕུན་ཚོགས་མཐའ་དག་ཡིད་བཞིན་འབྱོར་གྱུར་ཅིག། བསྟན་པའི་དཔལ་གྱུར་བླ་མའི་བཞེད་པ་ལྟར། བསྟན་འཛིན་སྐྱེས་བུའི་ས་སྟེང་ཡོངས་ལ་ཁྱབ། བསྟན་པའི་སྦྱིན་བདག་མངའ་ཐང་འབྱོར་བ་རྒྱས། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ཡ་ཇུ་ལེ། དེ་ནས་ཆོས་གྲོགས་ལྷན་རྒྱས་ཚང་མ་ལ་དེ་ནས་དགོངས་པ་ཞུ་ཡིན། ཇུ་ལེ།